ທີສອງກະມັດເປັນທີ່ຮຽບຮ້ອຍເນາະ ພີ່ນ້ອງເນາະ. ຕອນນີ້ກະກຳລັງຂັ້ນຕອນຢູ່ ໄຫວ້ເຈົ້າທີ່ເຈົ້າຖານເນາະ ໄຫວ້ທູບໄຫວ້ທຽນເນາະ. ຕອນນີ້ຖືວ່າທີມງານເພິ່ນຕີອ້າຍນ້ອງສອງ ຕີອ້າຍນ້ອງໜຶ່ງເພິ່ນຂຶ້ນແລ້ວ ລອກຂຶ້ນແລ້ວນີ້ໄດ້ 245 ໂຕນີ້ໃຫ້ຄຳຕອບເນາະ. ໂຕນີ້ແມ່ນເສຍລິມເນາະ ຫຼັງຈາກໄປແລ້ວເດີ ເສຍລິມເນາະ ເສຍລິມ. ເອົາ ບັ້ງໄຟເຮົາກໍທະຍອຍໆມາເລື້ອຍໆເນາະ. ທີມງານເພິ່ນຕອນນີ້ສີ່ອ້າຍນ້ອງ ເຈມ ປອ ອຸໄທ ປຸ້ງເນາະ. ນີ້ຄືສີ່ອ້າຍນ້ອງເພິ່ນ ຂໍໃຫ້ທີມງານຈົ່ງໂຊກດີ ມີໄຊ ແຊງທີມງານເສຍລິດໄດ້ຫຼືບໍ່ ໃຫ້ຄຳຕອບໃນບັ້ງນີ້ກໍຄືກັນ. ສີ່ບັ້ງສຸດທ້າຍທີ່ໃຫ້ຄຳຕອບຈາກທີມງານສາຍແດງ ຂໍໃຫ້ທີມງານຈົ່ງໂຊກດີ ຂໍໃຫ້ທີມງານເສຍເກມຈົ່ງໂຊກດີ ສີ່ອ້າຍນ້ອງ ພ້ອມແລ້ວບໍ່? ພ້ອມແລ້ວ ສາມ ສອງ ໜຶ່ງ ໄປ! ເປັນອຽງເນາະ ພີ່ນ້ອງເນາະ ໄປເລື້ອຍໆເນາະ ກະຢູ່ຄືວ່າຍັງຢູ່ງາມຢູ່ເນາະ ພີ່ນ້ອງເນາະ ຢູ່ງາມຢູ່. ບັ້ງໄຟເຮົາກໍຍັງຫຼາຍເຕີບຢູ່ເນາະ ພີ່ນ້ອງເນາະ ຕຽມທະຍອຍຂຶ້ນຫ້າງຢູ່. ເອົາ ບັ້ງໄຟແສນກໍທະຍອຍມາເລື້ອຍໆເນາະ ພີ່ນ້ອງເນາະ. ເດັກນ້ອຍກໍຍັງເຫັນນັ້ນ ຈະມີຂາວເໜືອເສັ້ນຂຶ້ນໄປນັ້ນ ເຫັນບໍ່? ຂາວນັ້ນ ໄລ່ຂວາ ມາລຸ້ນກັນເນາະ ພີ່ນ້ອງເນາະ ວ່າຊິໄດ້ຄະແນນເທົ່າໃດເນາະ. ເອົາໄປຟັງ ສຸດທ້າຍ ເຕະ 390 390 ຄະແນນເນາະ ພີ່ນ້ອງເນາະ. ອາຈານນັ້ນເພື່ອນແນ່ ອາຈານນັ້ນທີມງານສາຍກາງເຮົານີ້ນະ. ເອົາ ຫາງທີໜຶ່ງກະມັດເປັນທີ່ຮຽບຮ້ອຍເນາະ ພີ່ນ້ອງເນາະ ຕຽມຊິຈູດເນາະ. ຫາງກາງ ຫາງກາງ ເພິ່ນມາແລ້ວ ທີມງານທັບທິມ ທັບທິມຍັງຫາລາຄາ ໂອເຄ ໄປຫາງກາງ ຫາງກາງກ່ອນເນາະ ເປັນສີ ຫາງກາງ ຫາງເໜືອນະ ຫາງເໜືອເດີ ທີມງານທັບທິມ ຢູ່ໃນສາຍໃຫຍ່ ຂໍທີມງານທັບທິມ ສີສັນຢ່າງສວຍງາມເນາະ ພີ່ນ້ອງເນາະ. ສາມ ເອົາ ໃຫ້ສອງ ໜຶ່ງ ໄປເນາະ ພີ່ນ້ອງເນາະ. ໄປ. ໂອ້ຍ ລຳກາດຄືຈັກນີ້ນະ ພີ່ນ້ອງ ຂຶ້ນບໍ່ງາມປານໃດເນາະ. ໝູນຕິ້ວໆກ່ອນເນາະ ພີ່ນ້ອງເນາະ. ເອົາ ບັ້ງໄຟເຮົາກໍທະຍອຍໆຂຶ້ນຈູດໄປເລື້ອຍໆເນາະ. ຍລິນ ຊ່ວງນີ້ກໍຊ່ວງແລງໆ ພີ່ນ້ອງເນາະ ບັ້ງໄຟກໍຍັງລໍຄິວຂຶ້ນ ຫາງບັ້ງໄຟຢູ່ເນາະ ພີ່ນ້ອງເນາະ. ຫາງທີສອງກໍຢູ່ຂັ້ນຕອນກຳລັງມັດຄືກັນເນາະ. ແຕ່ການເສຍເລັກນັ້ນມາ ຖືວ່າມີການແຊງ ບັ້ງໄຟນີ້ຖືວ່າຍັງຫຼາຍຢູ່ເດີພີ່ນ້ອງເດີ ຜູ້ລ້າງກໍຍັງລ້າງຢູ່ເນາະ ບັ້ງໄຟແສນເນາະ. ອັນນີ້ລົດຕາມທາງ. ຂຶ້ນສູງໆ ເອົາ ຫາງທີສອງກໍມັດເປັນທີ່ຮຽບຮ້ອຍເນາະ ພີ່ນ້ອງເນາະ ຕຽມຊິຈູດແລ້ວເນາະ. ສາມ ສອງ ໜຶ່ງ ໄປ. ໂອ້ ດີເດີພີ່ນ້ອງເນາະ ບັ້ງນີ້ເນາະ ເປັນຢ່າງສວຍງາມເນາະ. ທາງເໜືອເສືອລອຍຟ້າ ທາງກາງເປັນງານໃດອາຈານ? ນີ້ກໍພາບບັນຍາກາດພາຍໃນງານເນາະ ພີ່ນ້ອງເນາະ ບຸນບັ້ງໄຟບ້ານເຄິ່ງສະຫວ່າງເນາະ ພີ່ນ້ອງເນາະ ເມືອງສອງຄອນ ແຂວງສະຫວັນນະເຂດເນາະ ພີ່ນ້ອງເນາະ. ຕັ້ງຢູ່ລົງກໍໄດ້ ຫາງເໜືອເດີ ແຕ່ເວລາເຮົາຍັງໄດ້ຢູ່ນະ ແຕ່ມັນຕັດກັນນະ. ນອກຈາກອັນເພິ່ນບອກ ແຕ່ມັນໄປຊວນກັນແລ້ວ ນ້ຳຕາໄຫຼ ເປັນຄົນຈະຕັ້ງໄດ້ເປັນບັ້ງໃດ. ເອົາ ບັ້ງໄຟແສນກະກຳລັງດຶງຂຶ້ນຫາງອີກເນາະ ພີ່ນ້ອງເນາະ ຫາງທີສອງເນາະ. ຫາງທີໜຶ່ງນີ້ກໍມັດເປັນທີ່ຮຽບຮ້ອຍແລ້ວເນາະ ພີ່ນ້ອງເນາະ ລໍຖ້າກຳມະການຈັບເວລາບັ້ງໂຕຂຶ້ນແລ້ວຍັງບໍ່ລົງມາເນາະ. ອັນນີ້ກໍຈັກຢູ່ໃສແລ້ວບັ້ງໄຟເນາະ ພີ່ນ້ອງເນາະ ກຳມະການກໍຍັງຈັບເວລາຢູ່ເນາະ ພີ່ນ້ອງເນາະ. ບັ້ງທີສອງກໍກຳລັງດຶງຂຶ້ນເນາະ. 240 ຜ່ານແລ້ວເນາະ ພີ່ນ້ອງເນາະ. ຂາວອີກ 320 ຜ່ານ 320 ຜ່ານແລ້ວເນາະ ພີ່ນ້ອງເນາະ. ນ້ອຍຈະເກັບມັນນັ້ນ ເອົາວ່າຊິໄດ້ເວລາເທົ່າໃດເນາະ ພີ່ນ້ອງເນາະ ມາລຸ້ນກັນເນາະ. 330 ຜ່ານໄປ ອາດຈະມີກຸ່ມຜ້າຂາວໃສໆນັ້ນ ກຸ່ມໃຫຍ່ໆເລີຍນັ້ນ ຮອງຮັບຫາງນັ້ນ ເປັນຜ້າໂຄ້ງໆນັ້ນ 340 ຜ່ານ ເອົາຜ້າຂາວໃຫຍ່ໄປ ບັ້ງໄຟກໍຈັກຢູ່ໃສເນາະ ພີ່ນ້ອງເນາະ ເຫັນແຕ່ກຳມະການເນາະ. ຕົກເປັນທີ່ຮຽບຮ້ອຍຄັບ ເສຍລິມ ເສຍເງິນ 350 350 ຄະແນນເນາະ ພີ່ນ້ອງເນາະ. ເອົາ ບັ້ງຕໍ່ໄປຈາກທີມງານຂອງເສືອລອຍຟ້າຫາງເໜືອ ຂະບອກ ຂໍເຊີນງານອາຈານເພິ່ນຈົ່ງໂຊກດີ ນີ້ເນາະ ເສືອລອຍຟ້າຫາງເໜືອ ພ້ອມແລ້ວບໍ່ ຫາງເຄື່ອງ ຫາງເຄື່ອງເຈົ້າອາຈານ ຂໍໃຫ້ທີມງານຈົ່ງໂຊກດີ ຕັ້ງນ້ຳຟ້າເຮີດຟ້າຮ້ອງ ເອົາ ບັ້ງນີ້ເພິ່ນຈະປ່ອຍໃຫ້ ຂໍທີມງານຂຶ້ນສູງໆ ລົງຊ້າໆ ທຳເວລາໄດ້ຫຼາຍໆ ຈາກທີມງານເສືອລອຍຟ້າ ຈົ່ງໂຊກດີ ຈາກເມືອງທ່າໂພ ສາມ ສອງ ໜຶ່ງ ໄປ. ຢ່າຢຸດເດີ ຢ່າຢຸດ ຢ່າຢຸດ ອັນນີ້ເລື່ອງນິດດຽວ. ໂອ້ໂຫ ເປັນຢ່າງສວຍງາມເນາະ ພີ່ນ້ອງ ບັ້ງນີ້ກໍເນາະ. ບັ້ງໄຟກໍທະຍອຍຂຶ້ນຫາງໄປເລື້ອຍໆເນາະ ພີ່ນ້ອງເນາະ. ໄປ ເອົາກັນ ຫາງທີສອງກໍຢູ່ໃນຂັ້ນຕອນກໍກຳລັງມັດຢູ່ເນາະ. ໄຫຼ ແຫຼມ ຫາງທີໜຶ່ງກໍຢູ່ໃນຂັ້ນຕອນກຳລັງດຶງຂຶ້ນເນາະ ພີ່ນ້ອງເນາະ. ທາງເບື້ອງທາງທ້າຍບັ້ງບາດເບິດເລີຍ. ເບິ່ງເບີ ມີກຸ່ມຝາເທົ້າສອງຂວັນນັ້ນ ຫາງຈະລົງດ້ານຂວາຂອງກ້ອນຊາຍນັ້ນ. 60 ກະຜ່ານແລ້ວ ຈະເຂົ້າໄປບັງ ສຸດທ້າຍ ຕຶ້ງ ຕົກເປັນທີ່ຮຽບຮ້ອຍຄັບ ເສືອລອຍຟ້າ 270 270 ຄະແນນເນາະ. ຫາງກາງເນາະ ຫາງກາງນີ້ຄືຈະເປັນທີມງານຂອງຫຼ້ານ້ອຍ ຂຶ້ນສາຍບໍ່ ໂຕສາຍໃຫຍ່ສອງສາຍຂຶ້ນພ້ອມກັນບໍ່ເນາະ ລະຫວ່າງຫາງເໜືອ ໂຕນີ້ຄືຊິເປັນທີມງານຫຼ້ານ້ອຍມີໄຊ ເສຍສຳລານ ເທບພອນໄຊເນາະ ໃຫ້ຄຳຕອບ ຍັງສອງບັ້ງຢູ່ໃນສາຍໃຫຍ່ ຊິມາແທນ 390 ໄດ້ບໍ່ ສອງ ໃຫ້ຄຳຕອບ ໃຫ້ຄຳຕອບ ຕອນນີ້ສາຍໃຫຍ່ເຮົານຳທ່ານຜູ້ນຳແລ້ວ ແຕ່ສາຍນ້ອຍຍັງຈັ່ງຢູ່ນະ ສາຍນ້ອຍນີ້ຍັງຈັ່ງຢູ່ບ່ອນ 430 ຍັງຈັ່ງນະ ຍັງຈັ່ງຈາກທີມງານເທບຟ້າຈະເລີນຊັບ ເສຍເສດພານ ນຳໄປຢູ່ໃນສາຍນ້ອຍ 430 ສາຍໃຫຍ່ເນາະ ສາຍແດງ ກັບມາເປັນສີ່ອ້າຍນ້ອງສອງເນາະ ເຂົ້າມາເປັນສາຍໃຫຍ່ ທີ່ວ່າຂຶ້ນພ້ອມກັນ ເຈັດເນາະ ເຈັດສອງບັ້ງ ຖືວ່າສາຍໃຫຍ່ເບິດ ທີມງານສີ່ອ້າຍນ້ອງລຸ້ນສອງບັ້ງ ວ່າໂຕໃດຊິເປັນແບບໃດເນາະ ໃຫ້ຄຳຕອບສຸດທ້າຍ ຫາງກາງ ທີມງານເສຍສຳລານ ຫາງເໜືອເສຍສິນເດີ ສາຍໃຫຍ່ ສາຍໃຫຍ່ ຍັງບັ້ງສຸດທ້າຍເນາະ ຊິໃຫ້ຄຳຕອບຢູ່ 390 ໄດ້ຫຼືບໍ່? ເອີຍ ຈັ່ງເບິ່ງອີກເດີພີ່ນ້ອງເດີ ມີລະບໍ່? ບັ້ງໄຟຫາງທີສອງກະມັດເປັນທີ່ຮຽບຮ້ອຍແລ້ວເນາະ ພີ່ນ້ອງເນາະ ຕຽມຊິຈູດເນາະ ແຊງໄດ້ຫຼືບໍ່ 390 ຈາກເສຍສຳລານ ຂໍທີມງານຈົ່ງໂຊກດີ ສາມ ສອງ ໜຶ່ງ ໄປ ເຂົ້າແລ້ວ ກ້ອງເຂົາ ກ້ອງເຂົາ ລູກກ້ອງເຂົາ ເຂດລຳຕົວບໍ່ຕ້ອງຫ່ວງ ຫາງກ້ອງເຂົາລູກ ທີ່ນີ້ເລີຍ ໄພສານເບີກຟ້າ ຢ່າງສວຍງາມອີກເນາະພີ່ນ້ອງເນາະ ບັ້ງໄຟບັ້ງແສນ ບັ້ງນີ້ເນາະ ເທບພະບຸດຈອມພົນຫານ ຈາກຈັງຫວັດສຸລິນ. ຫາງທີໜຶ່ງກະຢູ່ໃນຂັ້ນຕອນກຳລັງມັດເນາະພີ່ນ້ອງເນາະ ບັ້ງໄຟແສນຄືກັນເນາະພີ່ນ້ອງເນາະ ບັ້ງໄຟແສນທໍ່ຫົກເນາະພີ່ນ້ອງເນາະ ບັ້ງໄຟແສນໃຫຍ່ເນາະ. ອີກນິດດຽວ ອີກນິດໜຶ່ງ ໂຍກລູກໂຍກ ຕິດຮຽບຮ້ອຍ 50 ຄະແນນ ຊ່ວງໂຍກຊ່ວງຕິດນັ້ນ ພໍດີພໍເໝາະພໍເຈາະ ຫຼານນ້ອຍມີໄຊ ຕອນນີ້ກະກຳລັງລ້າງບັ້ງໄຟລ້ານເນາະພີ່ນ້ອງເນາະ ເຫັນຢູ່ບັ້ງໜຶ່ງເນາະພີ່ນ້ອງເນາະ ສົງໄສໜ້າຈະຈູດປິດງານເນາະພີ່ນ້ອງເນາະ ຕອນນີ້ກະກຳລັງລ້າງຢູ່ເນາະ ບັ້ງໄຟລ້ານນີ້ມີບັ້ງດຽວເນາະ ຜ່ານໄປ ຫຼຽມແມບ ສັງເກດກຸ່ມຄົນງໍໆ ນັ້ນເດີ ແຈ້ງໆ ນັ້ນ ຫາງຢູ່ສູງຂຶ້ນໄປ ທັງວ່າເພິ່ນນັ້ນ ຫຼຽມແມບ 170 ຜ່ານ ຫຼາຍກວ່າໝູ່ເນາະພີ່ນ້ອງເນາະ ບັ້ງໄຟລ້ານນີ້ເຫັນຢູ່ບັ້ງດຽວເນາະ ຫຼຽມແມບ ມັນຊິລົງງ່າຍບໍ່ເຮສານ ຕອນນີ້ກະກຳລັງລ້າງເນາະພີ່ນ້ອງເນາະ ໂອ້ຍ ເບິ່ງກຸ່ມຄົນ ເລາະສະເກັດດ້ານຊ້າຍ ກຸ່ມຄົນເຈົ້າຂອງຕະຫຼອດ ຄ່ອຍໂຍກຄ່ອຍໝູນ ມັນກະຈັບເບົາໆ 270 ຜ່ານ ໂອ້ ລົມມັນບໍ່ຄ່ອຍມີເນາະ ຄັນມັນມີລົມນີ້ເວີຍ ສະເກັດດ້ານຊ້າຍ ຄຸມຄົນເຈົ້າຂອງຕະຫຼອດເລີຍ ສັງເກດຈັງຫວະຫຼຽມແມບ 400 ຜ່ານ 400 ຜ່ານແລ້ວເນາະພີ່ນ້ອງເນາະ ນີ້ພີ່ນ້ອງສັງເກດນີ້ ລະວັງຕົ້ນໄມ້ກັບຖານແລ້ງນີ້ ລົງກາງຂຶ້ນໄປນັ້ນ ເອົາມາລຸ້ນນຳກັນເນາະພີ່ນ້ອງ ວ່າຊິໄດ້ເທົ່າໃດ ຜ່ານ ຂຶ້ນຝາແຈ້ງໆ ມີຝາເທົາລາຍບາງໆ 420 ຜ່ານ ນີ້ໄປເກັບດ້ານຂວາຂອງຖານ ຈຸດໝ່ອງຫຼອດໄຟເລີຍນີ້ 430 ຜ່ານ 430 ຜ່ານເນາະ ເລື່ອນເຂົ້າໄປບັງ ລົດລະດັບ ຕຶງ ຈົບເປັນທີ່ຮຽບຮ້ອຍຄັບ ຫຼ້ານ້ອຍມີໄຊ ບວກເຂດສຳລານ 440 440 ຄະແນນເນາະພີ່ນ້ອງເນາະ. ຕົກ ຖືວ່າໄດ້ຫຼາຍກວ່າໝູ່ເນາະພີ່ນ້ອງເນາະ. ອີກສອງບັ້ງແຊງໄດ້ ມາລຸ້ນກັນຕໍ່ເນາະພີ່ນ້ອງເນາະ. ຊິແຊງໄດ້ຫຼືບໍ່? ປາກເສືອສີ ຫາງເໜືອ ຄາດວ່າມີຫາງເຄື່ອງ ຕອນນີ້ຍັງບໍ່ໄດ້ຫາງເຄື່ອງເນາະ ໃຫ້ຄຳຕອບ ບັ້ງໄຟແສນເຮົາຂຶ້ນມາເລື້ອຍໆເນາະ. ເສຍສິນ ປາກງານ ຈຶ່ງໂຊກດີ. ເອົາ ຕອນນີ້ກໍສູ່ຫາງເຄື່ອງກ່ອນເນາະພີ່ນ້ອງເນາະ. ຫາງທີໜຶ່ງເນາະ ຂຶ້ນສູງໆ ລົງຊ້າໆ ຕາມເວລາໄດ້ຫຼາຍໆ. ຂໍໃຫ້ທີມງານຈົ່ງໂຊກດີ ເສຍສິນ ຄາດວ່າຍັງ ສາມ ສອງ ໜຶ່ງ ໄປ. ບັ້ງກໍຂຶ້ນຢ່າງສວຍງາມຢູ່ເນາະພີ່ນ້ອງເນາະ. ແຕ່ລຳຕົວນັ້ນຖືວ່າບິນໄດ້ສຸດຍອດ ປາຍຫາງຕ້ອງເຂົາ. ກຳມະການກໍຈັບເວລາໄປເລື້ອຍໆເນາະພີ່ນ້ອງເນາະ. ໂອ້ຍ ເປັນດໍແດດໍແດແລ້ວ. ລໍຄົນມັນໝົດກ່ອນ ມັນຊິມົວໄປ ໄອ້ຂໍ້ຫາງເປັນຈັ່ງໃດ ມັນຂຶ້ນດໍແດດໍແດ. ເພາະວ່າຫາງອອກມາແກງວືດວາດນອກໄຟແຮງ. ວ້າຍ ປາຍຫາງຂາວຈອນວອນເລີຍ. ຕັດຫົວໄຟອອກແລ້ວ ດ້ານຊ້າຍເດີ ລົງໄປນະມີແຄ່ຫົວໄຟຄັບ ລຳຕົວກັບບັ້ງຢູ່ດ້ານຊ້າຍ ລຳຕົວກັບຫາງຢູ່ດ້ານຊ້າຍເດີ. ຫົວໄຟນະລົງໄປກ່ອນ ມີຄວັນລົງໄປນຳນັ້ນ ຫາງນັ້ນໄຫຼເຂົ້າໄປຫາກຸ່ມຄວັນນັ້ນ ເຂົາໄຫຼ. ຕອນນີ້ກໍກຳລັງດຶງບັ້ງໄຟແສນຂຶ້ນອີກເນາະພີ່ນ້ອງເນາະ ຫາງທີໜຶ່ງເນາະ. ນີ້ຄືລາງວັນທີໜຶ່ງແຈ້ງເປັນທາງການແລ້ວ ສາຍໃຫຍ່ ສາຍນ້ອຍຍັງສາມບັ້ງ ໃຫ້ຄຳຕອບ ຊິມາແຂ່ງທີມງານ 430 ໄດ້ຫຼືບໍ່? ໂຕໃດຂຶ້ນ ທີມງານໂຕໃດ ໂຕນີ້ຊອກສອງສາຍບໍ່? ເອົາ ຕອນນີ້ກໍກຳລັງເອົາບັ້ງໄຟລ້ານຂຶ້ນເນາະພີ່ນ້ອງເນາະ ເອົາຂຶ້ນຫາງ ຫາງທີສອງເນາະພີ່ນ້ອງເນາະ. ມີບັ້ງດຽວເນາະພີ່ນ້ອງເນາະ ບັ້ງໄຟລ້ານບ້ານເນາະ ບ້ານນາຄຶ້ມສະຫວ່າງເນາະພີ່ນ້ອງເນາະ ເມືອງສອງຄອນ ແຂວງສະຫວັນນະເຂດເນາະ. ຕອນນີ້ກໍກຳລັງຊິດຶງຂຶ້ນຫາງເນາະ. ໂອເຄ ສາຍນ້ອຍຍັງສາມບັ້ງ ສາຍນ້ອຍຍັງສາມບັ້ງ. ຄະນະກຳມະການມາ ປະຈຳມາເດີ ຢູ່ໃນ 17 18 ນາທີນີ້ ມັນຊິຜ່ານຫຼືບໍ່ຜ່ານກໍເວົ້ານຳກັນເດີ. 15 ນາທີສາມບັ້ງ ເຫຼືອຄວັນຂຶ້ນແລ້ວ ຍັງຕົກແຕກແຕກຢູ່ ກຳລັງ ແລ້ວກໍແກ້ວ ປະພາ ພາທຳ ໂອ້ຍ ຊື່ຄັກໆ ແກ້ວປາ ພາທຳ ຢູ່ທີ່ຄະນະກຳມະການເດີ ວ່າຕາເວັນ ດິນໄຟ ດິນຟ້າອາກາດ ຊິສວນກັນແບບໃດ. ເບີກຟ້າສາມເຕົ່າ ຫາງທີໜຶ່ງກໍມັດເປັນທີ່ຮຽບຮ້ອຍແລ້ວເນາະພີ່ນ້ອງເນາະ. ອັນນີ້ກໍກະກຽມກຳລັງຊິຈູດເນາະ ແລ້ວກໍເປັນບັ້ງສຸດທ້າຍຂອງສາຍອິງໄກ່ ເອົາໄປດຶງໃສ່ກັນມັນສອງເສັ້ນສາມເສັ້ນພຸ້ນເດ້ ສາມເສັ້ນພີ່ນ້ອງເນາະ ສາມເສັ້ນ ເບິ່ງໄດ້ດຶງໃສ່ກັນກໍໄດ້ ກະກຽມດຶງຂຶ້ນຫາງເນາະ ເບິ່ງໄດ້ເນາະ ວິຊາການ ນັ່ງຕໍ່ເຮົາກໍພ້ອມແລ້ວ ພ້ອມບໍ່ ຕາມທີມງານ ເຮືອຄວັນນະລິນເບີກຟ້າ ມາປະຈຳສະຖານທີ່ສັດເດີອາຈານ ຫາງທີໜຶ່ງກະຈູດຫາງເຄື່ອງກ່ອນເນາະພີ່ນ້ອງເນາະ ຖ້າໃຜກໍໄດ້ ຂໍທີມງານ ຈົ່ງໂຊກດີ ຂຶ້ນສູງໆ ລົງຊ້າໆ ທຳເວລາໄດ້ຫຼາຍໆ ວ້າ ຕັ້ງໃຈກັນ ມາດັນ ປະມານນັ້ນ ຈະຈັບໄປເລີຍ ປະມານນັ້ນ ຈັບໄປແລ້ວ ສາມ ສອງ ໜຶ່ງ ໄປ. ໂອ້ຍ ລັນດາກ່ອນແລ້ວພີ່ນ້ອງເອີຍ ມັນບໍ່ງາມປານໃດເນາະ ໝູນຕິວໆເລີຍ. ລຳແຮງ ເອົາ ບັ້ງໄຟລ້ານເຮົາກຳລັງດຶງຂຶ້ນເນາະພີ່ນ້ອງເນາະ. ໄປຊ່ອຍບັ້ງໄຟເດີ. ເອົາ ບັ້ງໄຟແສນດາວກຳລັງເອົາຂຶ້ນ. ຕົກໄວຂະໜາດພີ່ນ້ອງ ບັ້ງນີ້ເນາະ ນີ້ໄຫຼຈຳດິນເລີຍບັ້ງນີ້ເນາະພີ່ນ້ອງເນາະ. ບັ້ງໄຟລົງແລ້ວເດີພີ່ນ້ອງເດີ. ຈຳດິນເລີຍພີ່ນ້ອງ ບັ້ງນີ້ນະ. ຕໍ່ໄປ ຕໍ່ໄປ ຂໍໃຫ້ຕໍ່ໄປ ຂໍໃຫ້ຕໍ່ໄປ. ລົງຮຽບຮ້ອຍເນາະພີ່ນ້ອງເນາະ. ບັ້ງໄຟລົງແລ້ວ ຕັ້ງນັ້ນເດີ ຕັ້ງນັ້ນເດີ ຕັ້ງຂອງລົງ ອາດຈະລົງໄປຕາມເດີ ຕື່ມ ປກສ ແຈ້ງມາເດີ 60 ວິນາທີ. ໄປ ບັ້ງນີ້ໄດ້ໜ້ອຍກວ່າໝູ່ເນາະພີ່ນ້ອງເນາະ 60 ວິນາທີເນາະ. ເອົາ ຕອນນີ້ກໍກຳລັງເອົາຂຶ້ນອີກເນາະ ບັ້ງໄຟແສນເນາະ ບັ້ງໄຟລ້ານເຮົາກໍກຳລັງເອົາຂຶ້ນອີກເນາະພີ່ນ້ອງເນາະ. ເສຍນີ້ ເສຍນີ້ມານີ້ເດີ ຖ້າມັນບໍ່ຜິດ ມັນກາຍໄປຫຼາຍ ຕ້ອງຕັດຫາງເດີອາຈານ ຖ້າມັນກາຍໄປຫຼາຍ ມັນອັນຕະລາຍເດ້. ຕັດອອກໂລດ ແຂນໜຶ່ງ ບໍ່ຕັດກໍກົ້ນລົງ ມີສອງຢ່າງ. ໜັກຂະໜາດເນາະພີ່ນ້ອງເນາະ ບັ້ງໄຟລ້ານນີ້ເນາະ. ມັນດຶງບໍ່ຂຶ້ນແລ້ວ ມັນສຸດຍອດແລ້ວ. ມີແຕ່ໃສ່ຕັດຫາງ ກົ້ນຫາງ ກົ້ນຫາງ. ດຶງປະຄອງໄວ້ກ່ອນເດີ ຜູ້ດຶງທົ່ວກໍດຶງປະຄອງໄວ້ກ່ອນ. ຈັບປານະ ເສຍເລີຍ. ຕັດເລີຍ ຕັດເລີຍ. ເລັດ ດຶງປະຄອງໄວ້ກ່ອນ ມັນສຸດຍອດແລ້ວ ມັນດຶງ. ເວລານາທີເຮົານີ້ຖືວ່າເບິດແລ້ວ. ເອົາ ຫາງທີໜຶ່ງກໍກຳລັງດຶງບັ້ງໄຟແສນຂຶ້ນອີກເນາະພີ່ນ້ອງເນາະ. ອີກບັ້ງດຽວສຸດທ້າຍຈາກສາຍອຸ້ມໄຂ່ນະ ໂນນກົກແຕກແຕກ ເຂົ້າຄິວ. ບັ້ງໄຟລ້ານເຮົາກໍຢູ່ໃນຂັ້ນຕອນກຳລັງມັດຢູ່ເນາະພີ່ນ້ອງເນາະ. ໂອເຄ ໂອເຄ. ມັນເຂົ້າລ້ຽງແຕ່ຕະບິດເນາະ ຈາກ 11 ໂມງເຄິ່ງ ເຂົ້າຢູ່ ຄ່ອຍຄ່ຳລົງແລງເນາະພີ່ນ້ອງເນາະ 12 ໂມງ ຄົນກໍຍັງຫຼາຍຢູ່ເນາະພີ່ນ້ອງເນາະ. ຄືວ່າໂຕນັ້ນເນາະ ມັນເປັນບັ້ງສຸດທ້າຍ 88 ເນາະ ຍັງ 88 ເດີ ຈາກອື່ງນ້ອຍ ແຕ່ຜູ້ນຳຢູ່ໃນຫັ້ນ 430 ເນາະ ຈາກທີມງານເທບຟ້າຈະເລີນຊັບ ເສຍໂຊກພານນີ້ເນາະ ກໍຖືວ່າຍັງນຳຢູ່. ຄັນເຂົ້າເບິດກໍຖືວ່າເພິ່ນຄວບຕຳແໜ່ງເນາະ ຖືວ່ານຳເນາະ. ໂຕເພິ່ນເອົາໃຈກັນເນາະ ຈາກທີມງານເສຍວອນນີ້ ຖືວ່າເພິ່ນທັງສອງສາຍ ເນາະ. ຢ່າເວົ້າກະແທກໄມ ຄັນເວົ້າກະແທກໄມມັນຕັດ. ເບິດ ມັນເຄື່ອນໄຫວ ຫຼືວ່າອີງໃສ່ຜ່ານອ່າງ ໂນນກົກແຕຫາມມາເດີ ໂນນກົກແຕເດີ ຈາກທີມງານທີ່ຫາມມາ ແບບນີ້ຕາມກະຕິກາເພິ່ນ. ເອົາ ຕອນນີ້ກໍກຳລັງດຶງບັ້ງໄຟແສນຂຶ້ນເນາະພີ່ນ້ອງເນາະ ຫາງທີສາມເນາະ. ຊ່ວງແລງນີ້ຫາກໍມີຄົນເອົາຂຶ້ນຈູດຫາງທີສາມເນາະພີ່ນ້ອງເນາະ. ຫາງທີສອງນີ້ເປັນບັ້ງໄຟລ້ານເນາະພີ່ນ້ອງເນາະ ຫາງທີໜຶ່ງກໍເປັນບັ້ງໄຟແສນເນາະ. ຕອນນີ້ກໍຢູ່ໃນຂັ້ນຕອນກຳລັງມັດຢູ່ເນາະພີ່ນ້ອງເນາະ. ຕັດລົດ ເອົາຖ່ານໄວ້ ມັນເປັນນ້ຳຕານ ຫຼືວ່າເປັນກັບສັນຍານ. ສົ່ງຕໍ່ເລີຍ ສົ່ງຕໍ່ເລີຍ ມັນຕົກແກ່ເຮົາ ຜູ້ໜຶ່ງສົ່ງຕໍ່ ຜູ້ໜຶ່ງກໍໄປພຸ້ນ ຖອດມົງຄຸນທາງເທິງເລີຍ. ເຫຼືອກັບວ່າ ເອົາ ຊິຈູດບັ້ງໄຟແສນເນາະພີ່ນ້ອງເນາະ ຫາງທີໜຶ່ງເນາະ. ສາມ ສອງ ໜຶ່ງ ໄປ ຈັດ. ເລ່ນໄປອາຍຄົນ ຊິເປັນຈັ່ງໃດເນາະພີ່ນ້ອງເນາະ ໂຕນີ້ເນາະ ໄປທາງສະຫຼຽງເນາະພີ່ນ້ອງເນາະ. ສາອອກນົມ. ອາການນົມ ອາການໄຫຼຕ້ອງມີ ເພາະອົງສາມັນອອກນົມ. ເອົາ ບັ້ງໄຟລ້ານກໍຢູ່ໃນຂັ້ນຕອນກຳລັງມັດຢູ່ເນາະ ພີ່ນ້ອງເນາະ ແລ້ວກໍບັ້ງໄຟແສນເນາະ ຢູ່ໃນກຳລັງມັດເນາະ. ໄຫຼ ເອົາ ບັ້ງໄຟແສນ ຕອນນີ້ກໍກຳລັງຊິເອົາຂຶ້ນຫ້າງອີກເນາະ ພີ່ນ້ອງເນາະ ບັ້ງໄຟແສນຂຶ້ນ ເອົາຂຶ້ນຫ້າງທີໜຶ່ງເນາະ. ບັ້ງໄຟແສນງານນີ້ຖືວ່າຫຼາຍເນາະ ພີ່ນ້ອງເນາະ ບັ້ງໄຟລ້ານນີ້ມີຢູ່ບັ້ງໜຶ່ງເນາະ ຕອນນີ້ກໍຢູ່ໃນຂັ້ນຕອນກຳລັງມັດເນາະ. ຄວາມເບົາສຸດຍອດເລີຍ 150 ຜ່ານ. ບັ້ງໄຟແສນຫ້າງທີສາມນີ້ກໍມັດຮຽບຮ້ອຍເນາະ ພີ່ນ້ອງເນາະ. ຈາກເສັ້ນແລກມາແລ້ວ ຈະເຄື່ອນເຂົ້າຫາເສັ້ນທີສອງ. ຕອນນີ້ກໍກຳມະການກໍກຳລັງຈັບເວລາຢູ່ເນາະ. ຫົວດ້ານຊ້າຍ ຫາງດ້ານຂວາ ຈາກເສັ້ນທີສອງມາຈະມີທ້ອງຟ້າລາຍຂາວບາງໆ ຈະມີເສັ້ນລາຍຂາວບາງໆ ຮອງຮັບອີກຄັ້ງໜຶ່ງ. 180 ຜ່ານໄປ. ເອົາ ຕອນນີ້ຊິຈູດບັ້ງໄຟລ້ານເນາະ ພີ່ນ້ອງເນາະ ຈູດຖວາຍເນາະ ຕອນນີ້ເນາະ. 200 ຜ່ານ ຢ່າຟ້າວປ່ອຍເດີຄັບເດີ ລໍສັນຍານຈາກຜົມກ່ອນ ເພາະວ່າຕາກ້ອງຜົມສ່ອງບັ້ງໄຟບັ້ງໜຶ່ງຢູ່. ໃຈເຢັນໆ ໃຈເຢັນໆ ພີ່ນ້ອງ ພີ່ນ້ອງຂະຫຍັບຂະຫຍາຍອອກ ຂະຫຍັບອອກໄກໆ ເພາະວ່າເປັນບັ້ງໄຟຂະໜາດໃຫຍ່ຄັບ ຂະຫຍັບອອກໄກໆ ຄວາມເບົາມີ ຍັງບໍ່ທັນລົງເນາະ 220 ຜ່ານ. ຕອນນີ້ກໍຖ້າກຳມະການຈັບເວລາແລ້ວກ່ອນເນາະ ຈຶ່ງຈູດບັ້ງໄຟລ້ານເນາະ. 230 ຜ່ານ. ກໍແລ້ວກໍພັນໃຫຍ່ເພິ່ນເດີ ກໍແລ້ວກໍພັນ. ຝາຂາວນີ້ຂຶ້ນໄປ ຂຶ້ນໃຫຍ່ນີ້ລະ ຂຶ້ນມາຫາຝາທີ່ ເອົາ ຊິໄດ້ເວລາເທົ່າໃດເນາະ ພີ່ນ້ອງເນາະ ກຳມະການກຳລັງຈັບຢູ່ເນາະ ຕອນນີ້ບັ້ງໄຟກຳລັງຊິຕົກດິນແລ້ວເນາະ. ນີ້ດ້ານຊ້າຍຂອງຕົ້ນກຸງ ຍອດກຸ້ມໆນີ້ ຈະມີຂີດຝາເທົາຂ້າງໆຕົ້ນກຸງ ລອງຮັບຫາງຢູ່ນັ້ນ 290 ຜ່ານ. ເຄື່ອນໄປຫາຝາເທົາຂ້າງຕົ້ນກຸງນີ້ ຂີດເທົາ ຂີດເທົານ້ອຍໆ 300 ຜ່ານ. ເອົາໄປບາງ ສຸດທ້າຍ ເຕີງ 310. ທີມງານ ດຽວພໍ່ ດຽວຂະຫຍັບອອກໄກໆເດີພີ່ນ້ອງ. 310 ຄະແນນເນາະ. ເອົາ ບັດນີ້ຈູດບັ້ງໄຟລ້ານເນາະ ພີ່ນ້ອງເນາະ. ເອົາບັ້ງນີ້ບໍ່? ເອົາບັ້ງດ້ານຂວາ ບັ້ງຫາງເຫຼັກຂອງຜູ້ໃດ ປ່ອຍບັ້ງຫາງເຫຼັກ. ຊິຈູດບັ້ງເຫຼັກກ່ອນເນາະ ພີ່ນ້ອງເນາະ. ຈູດຫາງເຫຼັກກ່ອນເນາະ ຫາງທີສາມເນາະ ບັ້ງໄຟແສນເນາະ. ສາມ ສອງ ໜຶ່ງ ເບິ່ງໄຟສາຍ ປ່ອຍເລີຍ ປ່ອຍເລີຍ ພໍ່ ປ່ອຍເລີຍ. ອໍ ໂຕ ຢ່າງງາມເນາະ. ເອີຍ ໄປຂຶ້ນກັນບົນແລ້ວ ໄປເປັນອີ່ຫຍັງເນາະ ດ້ານບົນເນາະ. ໂຕ ໃຫຍ່ກົບພີ່ນ້ອງ ບັ້ງໄຟແສນເນາະ. ບັ້ງລ້ານເຮົາກໍມັດແລ້ວເນາະ. ລຸນແຮງນະ ລຳລຸນແຮງເລີຍ. ໂອ້ຍ ເປັນໄປດີໆ ຮູບລັກແບບນີ້ ໝູນກິນໄປໜ້າຈະເປັນລັກສະນະຫາງເນາະ ຫາງມັນບໍ່ໄປນຳ ຢາກຕົງໃນຄືເກົ່າ. ໂອ້ຍ ໜ້າເສຍດາຍ. ຕອນນີ້ກຳມະການກໍຈັບເວລາຢູ່ເນາະ ພີ່ນ້ອງເນາະ ຈັບເວລາບັ້ງໄຟແສນເນາະ. ຢ່າແນມໄກນີ້ ສັງເກດຝາຂາວເສັ້ນໂຄ້ງໆນີ້ ຈະເບີດດ້ານຂວາ ຢ່າແນມໄກ ເຫັນຝາຂາວໂຄ້ງໆ ສອງເສັ້ນຕັ້ງຕໍ່ກັນບໍ່ນີ້? ເອີ ເບີດດ້ານຂວານີ້ 250. ເອີ ໄທ 88. ບັ້ງນີ້ແຫຼະພີ່ນ້ອງ ຫັນໄປເບິ່ງບັ້ງໄຟໃຫຍ່ເດີ. ໂອ້ ຂອບຄຸນ ຂອບຄຸນ. ລົດມາຫາຝາຂາວແຈ້ງ. ບັ້ງໄຟກະຈັກຢູ່ໃສເນາະ ພີ່ນ້ອງເນາະ ບັ້ງກຳມະການກໍຍັງຈັບເວລາຢູ່ເນາະ. ໄດ້ 280. ເອີ 290. ຝາກເປັນຂອງຜູ້ສຸດທ້າຍກ່ອນຈະເຂົ້າສຳຜັດປາຍໄມ້ເລີຍ. ເຂົ້າໄປບາງ ສຸດທ້າຍ ເຮັດ ຕື່ມ 300. 45 ວິນາທີເນາະ ພີ່ນ້ອງເນາະ ບັ້ງໄຟແສນເນາະ. ເອົາ ຊິຈູດບັ້ງໄຟລ້ານເນາະ ພີ່ນ້ອງເນາະ ຈູດຖວາຍເນາະ ພີ່ນ້ອງເນາະ. ບັ້ງໄຟ ບັ້ງເສຍຄອຍ ເສຍເທ່ ເສຍຄອຍ. ເອົາລະ ດຽວຄຸນພໍ່ ດຽວບັ້ງນີ້ຜົມນັບຖອຍຫຼັງເລີຍ ໃຫ້ຂະຫຍັບອອກ ຂະຫຍັບອອກ ຈາກເບິ່ງບັ້ງໄຟໃຫຍ່. ອາຈານຈັບເວລາເດີ ໂຕນີ້ກໍໄດ້ ເພິ່ນກໍມີ ຄັບ ເບິ່ງບັ້ງໄຟໃຫຍ່ກ່ອນ. ເສຍຄອຍ ເສຍຄອຍເດີ ອັນໃຊ້ງານດຽວກັນເດີ ຕຽມຊັກ ເສຍຄອຍ. ຊິຈູດຫາງເຄື່ອງກ່ອນເນາະ ພີ່ນ້ອງເນາະ ບັ້ງໄຟລ້ານເນາະ. ເສຍໄທພີ່ ກ່ອນຊັກເດີ ໄທ ໄທ ກ່ອນຊັກເດີພີ່. ອາຈານຈັບເດີ ຂໍໃຫ້ທີມງານໂຊກດີ ຂຶ້ນສູງໆ ລົງຊ້າໆ ທຳໄດ້ຫຼາຍໆ ສາມ ດຽວ ຮະ ເຫັນບັ້ງໄຟລ້ານ ພະເອກໃນລາຍການ ໂດຍການສະໜັບສະໜູນຂອງເສຍທອຍ ສພ ຈະເລີນຊັບ ຂຶ້ນສູງໆ ລົງຊ້າໆ ຕົກໃກ້ໆ ໄດ້ຫຼາຍໆ ໃຊ້ກົດກະຕິກາດຽວກັນກັບບັ້ງໄຟແສນເດີ ຜູ້ຖ່າຍຕ່ຳຖ່າຍສູງ. ຂໍທີມງານຈົ່ງໂຊກດີ ສາມ ຫ້າ ສີ່ ສາມ ສອງ ໜຶ່ງ ໄປ. ໂຕ ບັ້ງໄຟລ້ານເກີດຂຶ້ນຢ່າງສວຍງາມເນາະ ພີ່ນ້ອງເນາະ. ໂຕ ຄວັນ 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 ພີ່ນ້ອງ ຄວັນນີ້ເອົາເລື່ອງຂະໜາດເນາະ. ໂຕ ບັ້ງໄຟລ້ານເນາະ. ບໍ່ຕັດຫາງ ຕ້ອງຂຶ້ນດີປານນີ້. ໂອ້ ໝູນ ຢ່າງສວຍງາມເນາະ ພີ່ນ້ອງເນາະ ບັ້ງໄຟລ້ານເນາະ. ຂໍສຽງປົບມືດັງໆ ໃຫ້ກັບເສຍທອຍແດ່ທ່ານ. ລ້າງໄປລູກລ້າງມາ ບັ້ງໄຟແສນກໍມັດເປັນທີ່ຮຽບຮ້ອຍເນາະ ພີ່ນ້ອງເນາະ ຫາງທີໜຶ່ງເນາະ. ລາກອອກໄປໃຫ້ກຸ່ມຄົນເຈົ້າຂອງ ເສຍເລີຍ. ບັ້ງໄຟແສນໂຕນີ້ອາດເປັນບັ້ງສຸດທ້າຍແລ້ວເນາະ ພີ່ນ້ອງເນາະ. ດຽວອີກບັ້ງໜຶ່ງ ໃຈເຢັນໆ ຫຼານນ້ອຍ ໃຈເຢັນໆ. ໂຕເພິ່ນກວດຢູ່ນັ້ນນະ ເພິ່ນບອກ ເອົາມາລຸ້ນກັນເນາະ ພີ່ນ້ອງເນາະ ວ່າບັ້ງໄຟລ້ານນີ້ຊິໄດ້ເວລາເທົ່າໃດເນາະ ພີ່ນ້ອງເນາະ. ຂຶ້ນຢ່າງສວຍງາມເນາະ ຕອນນີ້ກໍກຳລັງລົງມາເນາະ ພີ່ນ້ອງເນາະ. 100 ຜ່ານ ກຳມະການກໍຈັບເວລາຢູ່ເນາະ. 100 ບໍ່ທັນໄດ້ເບິດຄວັນ ພີ່ນ້ອງ. ເພິ່ນຄືຊິແນ່ ແຕ່ວ່າຫຼາຍເທື່ອແລ້ວເດ້ ຫຼາຍເທື່ອແລ້ວ. 100 ໄດ້ເປັນສອງເລີຍ 20 ຜ່ານໄປ. ແຕ່ວ່າລອງເຮົາຈູດຊິ ເຮົານີ້ຊິບໍ່ໄດ້ ໄດ້ຢູ່ເງິນ ແຕ່ບໍ່ລຸກ ແຕ່ວ່າບໍ່ໄດ້ແຕ້ມ. ຄົນກາງແລ້ວ ການທີ່ຄົນຈະເປັນກຸ່ມຄົນເຈົ້າຂອງ. ໂອ້ ເຮົາບໍ່ໄດ້ບອກລາວວານນີ້ແຫຼະ. ໂອ້ໂຫ ລ້ານໜຶ່ງກັບ 700,000 ນະ ບອກແລ້ວນະ ເງິນລາງວັນນະ. ເຮົາກໍສູ້ໃນຕອນນີ້ເນາະ. ໃນເວລານັ້ນ ເສຍຫາຍລາວນີ້ 190 ຜ່ານໄປ. ເອົາ ບັ້ງໄຟແສນ ດ້ານຂວາຂອງຫາງເຄື່ອງກ່ອນເນາະ ພີ່ນ້ອງເນາະ. ຕອນນີ້ກຳມະການກໍຈັບເວລາບັ້ງໄຟລ້ານຢູ່ເນາະ. 200 ຜ່ານໄປ. ຫຼຸດກຸ່ມຄົນອອກມາເປັນຝານ້ຳເງິນນັ້ນ. ຕອນນີ້ກໍຈູດຫາງເຄື່ອງບັ້ງໄຟແສນຢູ່ເນາະ ພີ່ນ້ອງເນາະ. ເປັນບັ້ງສຸດທ້າຍເນາະ ພີ່ນ້ອງເນາະ. ເອົາມາລຸ້ນກັນ ບັ້ງໄຟລ້ານວ່າຊິໄດ້ເວລາເທົ່າໃດເນາະ ພີ່ນ້ອງເນາະ. ນີ້ເຂົາໄປບັງຕົ້ນສູງ ຕົ້ນສູງແລ້ວນີ້ 230 ຜ່ານໄປ. ທາງລົດລະດັບຕຶ້ງ ຕົກເປັນທີ່ຮຽບຮ້ອຍຄັບ. ບັ້ງໄຟລ້ານຂອງທ່ານເສຍທອຍ ສທ ຈະເລີນສັງຄັບ 245. ບັ້ງໄຟລ້ານໄດ້ 245 ຄະແນນເນາະ. ເອົາ ບັ້ງໄຟແສນເນາະ ພີ່ນ້ອງ ບັ້ງໄຟແສນ ເສຍຕຸນ ເສຍຕຸນເດີ ລາຄາ 40 70 340 ໄຫຼ 370 ເສຍຕຸນ ເສຍຕຸນຫາງເໜືອອາຈານ. ບັ້ງສຸດທ້າຍປິດທ້າຍລາຍການ ຂໍທີມງານ ຕຶ້ງສະຕິ ສາມ ສອງ ໜຶ່ງ ໄປ. ໝູນຕິວໆຢູ່ພີ່ນ້ອງເນາະ. ບັ້ງປິດງານເລີຍເນາະພີ່ນ້ອງເນາະ. ເປັນໄປຄັບ ໜ້ອຍຫຼາຍສ່ຳໃດ ບັ້ງສຸດທ້າຍແລ້ວ. ບັ້ງສຸດທ້າຍເນາະພີ່ນ້ອງເນາະ ວ່າຊິໄດ້ເວລາເທົ່າໃດເນາະພີ່ນ້ອງເນາະ. ຜູ້ໃດຮຽບຮ້ອຍ. ເອົາ ຕອນນີ້ກະບັ້ງໄຟໝົດເປັນທີ່ຮຽບຮ້ອຍເນາະພີ່ນ້ອງເນາະ. ຜູ້ຄົນກະກຳລັງທະຍອຍເມືອເນາະພີ່ນ້ອງເນາະ. ແຕ່ບັ້ງໄຟກະຍັງບໍ່ໄດ້ຕົກຢູ່ເນາະພີ່ນ້ອງເນາະ ຍັງຢູ່ເທິງຟ້າພຸ້ນເນາະ. ຕອນນີ້ກຳມະການກະກຳລັງຈັບບັ້ງໄຟແສນເນາະພີ່ນ້ອງເນາະ ບັ້ງໄຟແສນບັ້ງສຸດທ້າຍເນາະ. ມາຫາຜາທອງແລ້ວນັ້ນ ໃສ່ຫຼັງຄາແດງໆ ເລີ່ມເຂົ້າໄປບັງ. ເອົາມາລຸ້ນກັນເນາະ ວ່າຊິໄດ້ເທົ່າໃດເນາະ. ຕຶ້ງ ຕົກເປັນທີ່ຮຽບຮ້ອຍຄັບ ສຳລັບເສຍຈຸນ 220 220 ຄະແນນເນາະພີ່ນ້ອງເນາະ. ນີ້ກະພາບບັນຍາກາດບຸນບັ້ງໄຟເນາະພີ່ນ້ອງເນາະ. ຕອນນີ້ກະໄດ້ຈູດໝົດເປັນທີ່ຮຽບຮ້ອຍເນາະ. ບຸນບັ້ງໄຟບ້ານເຄິ່ງສະຫວ່າງເນາະພີ່ນ້ອງເນາະ ເມືອງສອງຄອນ ແຂວງສະຫວັນນະເຂດເນາະພີ່ນ້ອງເນາະ. ເອົາ ຕອນນີ້ເດີພີ່ນ້ອງເນາະ ຊິປິດຄລິບແມ່ນຕອນນີ້ເດີພີ່ນ້ອງເນາະ. ຂອບໃຈຫຼາຍໆທີ່ຮັບຊົມຄລິບເນາະ. ຝາກຕິດຕາມແດ່ເດີພີ່ນ້ອງເດີ ຊ່ອງເບົາສອນ Channel ເນາະ. ຂອບໃຈຫຼາຍໆເນາະ. ເອົາ ຕອນນີ້ແຫຼະ ຊິກັບບ້ານກັນແລ້ວພີ່ນ້ອງເດີ. ສອງສາຍທີ່